ຍ່າງຊົມພະຍານາກຂອງພໍ່ທ່ານ ຫາງພະຍານາກ. ເຫັນຊັດຢູ່ບໍ່? ນີ້ເດ້ ນີ້ເດ້ ເຫັນຊັດຢູ່ບໍ່? ນີ້ ເບິ່ງເອົາ. ໂອ້ຍ ເລື່ອນ. ເອົາ ພີ້ ມາເບິ່ງພີ້ ເພິ່ນເຮັດພະຍານາກແລ້ວລຽບຮ້ອຍເດ້ ອ້ອມເດ້ ພະຍານາກເພິ່ນເຮັດອ້ອມ ພີ່ນ້ອງຍາດໂຍມ. ມື້ອື່ນນີ້ເປັນມື້ເນົານ້ຳພໍ່ທ່ານເດ້ ມື້ອື່ນເລີຍພາເກັບພາບບັນຍາກາດໃຫ້ພີ່ນ້ອງເບິ່ງ. ບໍ່ມີຫຍັງດອກ ເຂົ້າມາອັນນີ້ຊື່ໆ ມາໄປຊົມນ້ຳ. ທາງພຸ້ນລົດຈອດຢູ່ ພະອາຈານບໍ່ໄດ້ໄປຖ່າຍໃຫ້ເບິ່ງ. ສຳນັກສົງໜອງອໍ ວັດພໍ່ທ່ານຂານ ສຳນັກສົງໜອງອໍ ຂອງພໍ່ທ່ານຂານພຸ້ນເນາະ. ເຮົາຈະພາໄປຊົມວິວ ຄູບາເພິ່ນຊົມ. ຈະເລີນພອນຍາດໂຍມ ພົບກັບພະອາຈານໄພວັນ ທິວະລັດ. ມື້ນີ້ພະອາຈານເດີນທາງມາສຳນັກສົງໜອງອໍ ພີ່ນ້ອງ ມາເກັບພາບບັນຍາກາດໃຫ້ພີ່ນ້ອງຍາດໂຍມເບິ່ງວ່າ ມື້ອື່ນກໍເປັນມື້ວັນເນົານ້ຳພໍ່ທ່ານຂານເຮົາ ຊາວຕຳບົນດົງເຢັນເຮົາ ເຂດຕຳບົນດົງເຢັນ ພີ່ນ້ອງ ວ່າເພິ່ນຊິເນົານ້ຳມື້ອື່ນນີ້ ເຂດຕຳບົນດົງເຢັນ ຫຼັງຈາກສົງການແລ້ວ ກໍມາເນົານ້ຳຊະກ່ອນ ກ່ອນຊິລົງໄຮ່ລົງນາ. ດຽວໃຫ້ເບິ່ງພາບບັນຍາກາດທາງຫຼັງກ້ອງ ລີງ ພີ່ນ້ອງ ລີງຢູ່ວັດພໍ່ທ່ານເພິ່ນ ບາງຫັ້ນນີ້ມັນໄລ່ ມັນຊິໄລ່ກັດພະອາຈານ ໄຄດອກ ຍາດໂຍມເພິ່ນຖືຢາງກະຕິກ ຢ້ານຢາງກະຕິກເດ້ ຢ້ານຢາງກະຕິກ ໂດດໃສ່ຕົ້ນໄມ້ ໂດດຫັ້ນໂດດນີ້ເດ້ ພີ່ນ້ອງຍາດໂຍມ. ມັນມາ ດຽວຊິເກັບພາບບັນຍາກາດໃຫ້ພີ່ນ້ອງເບິ່ງ ຖ້າເບິ່ງທາງຫຼັງກ້ອງ ພີ່ນ້ອງ. ພາບບັນຍາກາດລີງທັງນັ້ນເລີຍ ຢູ່ຕົ້ນໄມ້. ມື້ອື່ນນີ້ເປັນມື້ເນົານ້ຳ ຍາດໂຍມເພິ່ນເຝົ້າຖືຢາງກະຕິກ ຢູ່ກາງປ່າມີແຕ່ລີງເລີຍ ມີຕົ້ນໄມ້ຕົ້ນຕອກ ມັນແຫ້ນກິນ ມັນໄລ່ ຫັ້ນນີ້ມັນໄລ່ພະອາຈານ ປູ້ນ ຕົ້ນໄມ້ ໄລ່ຫຍອກກັນຢູ່ຕົ້ນໄມ້. ພຸ້ນນະ ພຸ້ນນະ ມັນແລ່ນ ທາງນີ້ກໍກິນ ທາງນີ້ກໍກິນໝາກໄມ້ ໝາກມ່ວງ ຍາດໂຍມເພິ່ນເອົາມາໃຫ້ກິນ ຍາດໂຍມເພິ່ນເອົາມາໃຫ້ກິນ. ມັນເລ່ນຂຶ້ນຕົ້ນໄມ້ແຖວນີ້ ເລ່ນຕະພຶດຕະພືພຸ້ນລະ. ທາງພຸ້ນເປັນຂອງຢູ່ໃນພະທານຂານ ເພິ່ນມາເຮັດອັນນີ້. ເຮົາເຮັດຮູບຫຍັງເດ ພໍ່ໃຫຍ່ ເຮັດຮູບຫຍັງ? ປັ້ນຮູບຊ້າງ ປັ້ນຫວາ? ໂອ້ ເຮັດແບບອັນນັ້ນເລີຍບໍ່? ໂອ້ ເອົາແບບມາດຕະຖານເລີຍແມ່ນບໍ່? ນຶກວ່າຊິເຮັດອັນອີ່ຫຍັງ ພະເວດຊັ້ນດອກ. ໄດ້ການແຫຼະ ຄັກນັ້ນແຫຼະ ໄດ້ການນັ້ນແຫຼະ. ແມ່ນ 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 ຕຶງເພິ່ນປັ້ນຊ້າງ ພີ່ນ້ອງ ຍາດໂຍມເພິ່ນປັ້ນຊ້າງ ຊິຂຶ້ນຕົ້ນໄມ້. ໂອ້ຍ ບໍ່ໄດ້ແລ້ວງ່າຍໆເດ້ ເຮັດຊ້າງ ເຮັດຊ້າງ ວ່າມັນຊິແລ້ວ ມັນບໍ່ໄດ້ແລ້ວງ່າຍໆເດ້ ເຮັດຊ້າງ. ໂອ້ຍ ມັນໄລ່ກັດກັນ ພີ່ນ້ອງ ໂຍມ ມັນຫຼາຍໂຕຄືວ່າແຫຼະ ມັນໄຄຢູ່ຊ່ວງນີ້ເປັນໜ້າໝາກໄມ້ ເປັນໜ້າໝາກໄມ້ແດ່ ຢ້ານ ໂຕໃດມັນລູກສູ້ນະ ແມ່ນຫຼານອີ່ຊິແມ່ແຕ່ກີ້ເດ້. ແມ່ນບໍ່? ມີເທົ່າຕະກູນນັ້ນ ມັນສູ້ຄົນ ໄອ້ໂຕດຽວນັ້ນເນາະ. ບໍ່ ໂຕດຽວເດ້ ຫຼາຍໂຕຢູ່. ບໍ່ ໄອ້ທີ່ ໂຕໃດລູກໃສ່ຄົນລະແມ່ນເລີຍ ຕະກູນມັນໂລດນະ ຂອງສະແໝວະ. ໄອ້ໂຕທີ່ ຜູ້ອື່ນມັນບໍ່ເຮັດຫຍັງ ໄອ້ໂຕທີ່ມັນຕາຍນັ້ນເນາະ. ອໍ ແມ່ນໆ ເພິ່ນວ່າເພິ່ນໃຫ້ຊິໂດດເດ້ ເພິ່ນໃຫ້ຊິໂດດ. ນີ້ແມ່ນເລີຍນີ້ ໝ່ອງນີ້ກໍດີ ນີ້ວະ ນີ້. ໂອ້ ບັກນີ້ແຫຼະໄລ່ຂ້ອຍກໍໄດ້. ມັນລູກເລີຍນີ້ນະ ມັນກໍ ມັນວຽນມາເຫັນລະ ໜ້າຕາມັນບໍ່ຄືໝູ່ເດ້. ມັນວຽນມາ ມັນແຕກແຊວໆເນາະ. ລົງຢູ່ນຳລາວນີ້ແຮງຮູ້ຈັກ ກໍຍັງມີລູກທີລູກດຽວ. ອັນໂຕນັ້ນແຫຼະ ໄອ້ໂຕອັນທີ່ເກາະຄໍເພິ່ນນັ້ນນາ ໂຕໜຶ່ງນັ້ນເກາະຄໍເພິ່ນນັ້ນນາ ໂຕເກາະຄໍເພິ່ນ. ມັກອັນ ກໍຍັງມີລູກທີລູກດຽວຍິງ. ລົດມັນຄື ມັນລູບໃສ່ເລີຍ ມັນບໍ່ຍາກ ມັນຮູ້ຈັກເດ້ເນາະ. ດຽວຢ່າຫຸນເປົ່າໄປແດ່ ສຳພັນກໍບໍ່ໄດ້. ມັນຮູ້ຈັກ. ທາງນີ້ກໍເປັນຫ້ວຍເດ້ ທາງນີ້ເປັນໜອງ ທາງນີ້ເປັນໜອງພີ່ນ້ອງ ເຂົາເອີ້ນໜອງອໍ. ນີ້ເຂົາເອີ້ນໜອງອໍ ເປັນໜອງເລີຍ. ນ້ຳນີ້ບໍ່ຂາດຈັກເທື່ອ ນ້ຳນີ້ໂຍມໄປ ເປັນໜອງ ເພິ່ນນັ່ງກິນຕະພຶດຕະພຶດ ໂຍມເພິ່ນເຮັດ. ໄປ ເຮົາໄປເຂົ້າໃນປະ. ໂອ້ ຝົນຕົກວ່ານ້ຳຂຸ່ນເນາະ. ນ້ຳຂຸ່ນ ຫ້ວຍບັກອີເສັ້ນໂຕນີ້ເດ້ພີ່ນ້ອງຍາດໂຍມ ຫ້ວຍບັກອີ ຂຶ້ນໄປພຸ້ນ ຫ້ວຍບັກອີ ມີຢູ່ ມັນຫາກຂຸ່ນ ຝົນຕົກວານມັນຂຸ່ນ ຝົນຕົກວານມັນຂຸ່ນ ເພິ່ນລ້ຽງປາ. ມື້ອື່ນນີ້ຄົນກໍເຕັມພຸ້ນແລ້ວ ເນົ່າເດ້ມື້ອື່ນ ປຽກເຮົາ ມື້ອື່ນ. ປາກໍຫຼິ້ນຢູ່ບໍລິເວນແຖວນີ້. ແຕ່ກ່ອນເພິ່ນເຮັດສະພານຂ້າມໄປນີ້ເດ້ ແຕ່ກ່ອນສະພານໄມ້ເພິ່ນຂ້າມ ຂ້າມໄປຫັ້ນກໍບ້ານນາຈານ. ອໍ ທາງພຸ້ນເດ້ ຫ້ວຍໂຕນີ້ມັນກໍໄຫຼໄປຫາສະພານເຮົາທີ່ເຮົາມາ. ນີ້ແຫຼະເຂົາເອີ້ນໜອງອໍ ໜອງອໍ. ຄັບ ນີ້ເດ້ ນີ້ແຫຼະເຂົາເປັນໜອງອໍ. ໂອ້ໂຫ ໜອງອໍ ອັນນີ້ແຫຼະໜອງອໍແຫຼະນີ້ ນ້ຳບໍ່ມີແຫ້ງ ນີ້ ນີ້ແຫຼະໜອງອໍ ເຂົາເຈົ້າເອີ້ນວ່າໜອງອໍ ສຳນັກສົງໜອງອໍ. ນ້ຳບໍ່ມີແຫ້ງ ນ້ຳເປັນອັນນັ້ນ ຜັກຕົບຜັກຫຍັງກໍຫຼາຍແທ້. ໂອ້ ແດດ ແດດ ບໍ່ໄຫວ ໄຫວ ຖອຍ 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 ແດດແລ້ວ ແດດແລ້ວ. ຫານັ່ງຫຼິ້ນຢູ່ຮົ່ມ ມັນບໍ່ມີຫຍັງດອກ ເຂົ້າມາພໍເປັນວິທີ. ໂອ້ ດອກລັກສີນີ້ງາມເນາະ ດອກລັກສີນີ້ງາມເວີຍ ດອກລັກເຂົາເອີ້ນ. ຍ່າງຊົມພະຍານາກຂອງພໍ່ທ່ານ ຫາງພະຍານາກ. ເຫັນຄັນຢູ່ບໍ່? ນີ້ເດ້ ນີ້ເດ້ ຮູ້ຈັກຢູ່ບໍ່? ນີ້ ເບິ່ງເອົາ. ໂອ້ຍ ເອົາ ພີ້ມາເບິ່ງພີ້ ເພິ່ນເຮັດພະຍານາກແລ້ວລຽບຮ້ອຍເດ້ ອ້ອມເດ້ ພະຍານາກເພິ່ນເຮັດອ້ອມ ພີ່ນ້ອງຍາດໂຍມ. ມື້ອື່ນນີ້ເປັນມື້ເນົານ້ຳພໍ່ທ່ານເດ້ ມື້ອື່ນເລີຍພາເກັບພາບບັນຍາກາດໃຫ້ພີ່ນ້ອງເບິ່ງ. ບໍ່ມີຫຍັງດອກ ເຂົ້າມາອັນນີ້ຊື່ໆ ມາໄປຊົມນ້ຳ. ທາງພຸ້ນລົດຈອດຢູ່ ພະອາຈານບໍ່ໄດ້ໄປຖ່າຍໃຫ້ເບິ່ງ. ສຳນັກສົງໜອງອໍ ວັດພໍ່ທ່ານຂານ ສຳນັກສົງໜອງອໍ ຂອງພໍ່ທ່ານຂານພີ່ນ້ອງ. ເຮົາຈະພາໄປຊົມວິວ ຄູບາເພິ່ນຊົມຢູ່.